တူၺ်း lesson 19 တွၼ်ႈ 19 Planning for Future ႁၢင်ႈႁႅၼ်းတႃႇမိူဝ်းၼႃႈ ၼႆၶႃႈၼေႃႈ။ So ဧကဝသ်ႉ how long you have been here in this monastery? So ဧကဝသ်ႉ ၸဝ်ႈယူႇၵျွင်းၼႆႉ ႁိုင်ၵႃႈၶႃႈ။ I've been here only for 4.5 months. What about you? ၶႃႈမႃးယူႇတီႈၼႆႈ တေမီး 4 လိူၼ်ပၢႆၶိုင်ႈၶႃႈဢေႃႈ။ ၸဝ်ႈၵေႃႈ ပဵၼ်ႁိုဝ်ၶႃႈ။ I've been here slightly longer than you. ၶႃႈမႃးမီးတီႈၼႆႈ ႁိုင်သေၸဝ်ႈဢိတ်းၼိုင်ႈၶႃႈဢေႃႈ။ I came here 5 months ago. ၶႃႈမႃးတီႈၼႆႈ မိူဝ်ႈပူၼ်ႉမႃး 5 လိူၼ်ယဝ်ႉၶႃႈ။ What about you? ၸဝ်ႈဢိၼ်ႇတၵ ၸဝ်ႈဢိၼ်ႇတၵ ၸဝ်ႈၵေႃႈ ပဵၼ်ႁိုဝ်ၶႃႈ။ I've not been here that long. ၶႃႈမႃးယူႇတီႈၼႆႈ ပႆႇႁိုင်ၶႃႈ။ Only 5 weeks. ၵူၺ်းတေမီးယူႇ 5 ဝူင်ႈၵူၺ်းၶႃႈဢေႃႈ။ How long you will stay in this monastery? တီႈၵျွင်းၼႆႉ ၸဝ်ႈတေယူႇႁိုင်ၵႃႈၶႃႈ။ I wish to stay here until I finish my high school. ၶႃႈတႄႉ မီးၵၢင်ၸႂ်ယူႇတီႈၼႆႈ ႁၼ်တေႃႇမၼ်း ထိုင်ၶႃႈယဝ်ႉၸၼ်ႉသုင်ၼႆၶႃႈဢေႃႈ။ After that ဝႃႈသေၼႆ I wanna go to Bodhi University. ၶႃႈၶႂ်ႈၵႂႃႇၸၼ်ႉသွၼ်ပုတ်ႉထၶႃႈဢေႃႈ။ It's the same with me. ၼႆႉၵေႃႈ မိူၼ်ၵၼ်တင်းၶႃႈပႅတ်ႈၶႃႈဢေႃႈ။ I have the intention to stay at a good Bodhi University. ၶႃႈၵေႃႈ မီးယိူင်းဢၢၼ်းတႃႇတေၵႂႃႇ လဵပ်ႈႁဵၼ်းတီႈၸၼ်ႉသွၼ်ပုတ်ႉထ ဢၼ်ၶႅမ်ႉၶႅမ်ႉၶႃႈဢေႃႈ။ What about you? ၸဝ်ႈဢေႇၵဝုၼ်ႇသ ၸဝ်ႈဢေႇၵဝုၼ်ႇသ ၸဝ်ႈၵေႃႈ ပဵၼ်ႁိုဝ်ၶႃႈ။ I'm not certain about my future. ၶႃႈတႄႉ ဢမ်ႇတႅတ်ႈတေႃး ၵပ်းၵၢႆႇလူၺ်ႈမိူဝ်းၼႃႈၶႃႈပႅတ်ႈၶႃႈ။ I just live each day as it comes. ပဵၼ်မႃးၸိုင်ၵေႃႈ ၶႃႈၵႆႉယူႇသွမ်း ဝၼ်းလႂ်ဝၼ်းၼၼ်ႉ ၸိူင်ႉၼႆၵူၺ်းၶႃႈဢေႃႈ။ But ၵူၺ်းၵႃႈ I always try my best. ၵူၺ်းၵႃႈ ၶႃႈၶတ်းၸႂ် ၼင်ႇၵႃႈၶႃႈပဵၼ်လႆႈ တႃႇသေႇၶႃႈဢေႃႈ။ Perhaps I'll be here with you for many years. တီႈတႄႉမၼ်းတႄႉၵေႃႈ ၶႃႈတေယူႇၸွမ်းၸဝ်ႈ ပီယၢဝ်းၶၢဝ်းႁိုင်ယူႇၶႃႈဢေႃႈ။ I cannot say it for sure. ဢၼ်ၼႆႉၵေႃႈ ၶႃႈဢမ်ႇလၢတ်ႈလႆႈ တႅတ်ႈတႅတ်ႈတေႃးတေႃးၶႃႈ။ I think we are also not sure about the future. ၶႃႈထၢင်ႇတႄႉ ဢၼ်ၵပ်းၵၢႆႇလူၺ်ႈလွင်ႈမိူဝ်းၼႃႈတႄႉ ႁဝ်းၶႃႈဢမ်ႇမီးတႅတ်ႈတႅတ်ႈတေႃးတေႃးၶႃႈ။ But ၵူၺ်းၵႃႈ it's good to have plan. မီးၽႅၼ်ၵၢၼ်ဝႆႉၼႆတႄႉၵေႃႈ ၶႅမ်ႉလႅပ်ႈၶႃႈဢေႃႈ။ I agree with you. ၶႃႈ ၽွမ်ႉၸွမ်းၸဝ်ႈယူႇၶႃႈဢေႃႈ။